ܕܐܢܐ ܝܘܡܢ̈ܐ ܕܝܢܐ ܡܠܝܐ ܡܢ ܦܨܝܚܘܬܐ ܘܢܘܗܪܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܦܝܫܚ ܡܟܡܠܐ ܡܢܘܟܘܢ ܒܚܘܪܙܢ، ܒܚܠܩܝ̈ܬܐ ܕܚܘܪܙܢ ܡܢ ܓܘ ܒܝܬܢ ܬܘܢܝܬܐ، ܗܘ ܕܦܝܫܐ ܥܪܝܨܐ ܠܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ. طبعا ܡܢ خلال ܕܐܘܐ ܚܘܪܙܢ ܟܐ ܬܦܩܚ ܒܝܬ ܟܠܦܬܐ ܡܢ ܒܢܝ̈ ܥܡܢ ܩܕ ܗܩܝ ܠܢ ܐܢ ܛܟܣ̈ܐ ܘܡܘܕܝ ܝܢܐ استعدادات ܩܐ ܐܢܐ ܝܘܡܢ̈ܐ ܒܣܝܡ̈ܐ. ܦܦܘܫܘܢ ܡܢܢ. ܘܐܕܝܘܡ ܩܡ ܩܒܠܝ ܠܢ ܒܝܬܐ ܕܪܒܝ ܙܘܗܝܪ، ܓܘ ܒܝܬܗ ܙܘܗܝܪ ܙܕܘܩ. أكيد ܐܚܢܢ ܪܒܐ ܚܕܝܚ ܩܕ ܚܙܚ ܕܐܟܝ ܐܢܝ ܚܕܪܝ ܩܐ ܕܐܢܐ ܝܘܡܢ̈ܐ ܕܥܐܕܘ̈ܬܐ ܕܝܘܚ ܒܝܗ، ܐܢܐ ܝܘܡܢ̈ܐ ܒܪܝܟܐ. أكيد متحمسين ܝܘܚ ܚܙܚ ܠܗ. هلا، ܕܐܟܝ ܝܬܘܢ؟ ܐܚܒܪܘܟܘܢ؟ ܥܐܕܘܟܘܢ ܒܪܝܟܐ، ܟܠ ܫܢܬܐ ܒܚܕܘܬܐ. ܟܠ ܫܢܬܐ ܠܒܐ ܚܕܝܐ. إن شاء الله. ܥܐܕܘܟ ܒܪܝܟܐ، ܫܢܬܐ ܒܚܕܘܬܐ. ܥܐܕܘܟ ܒܪܝܟܐ، ܥܐܕܘܟ ܒܪܝܟܐ ܙܘܕܐ. ܕܐܟܝ ܝܬܘܢ؟ ܗܘܝܬܘܢ ܒܣܝܡ̈ܐ. أكيد ܐܚܢܢ ܒܫܪܝܬܐ ܒܫܟܪܚ ܠܘܟܘܢ ܕܩܡ ܩܒܠܝܬܘܢ ܠܢ ܓܘ ܒܝܬܘܟܘܢ ܒܐܢܐ ܝܘܡܢ̈ܐ ܒܣܝܡ̈ܐ. ܐܬܝܬ ܒܫܝܢܐ، ܫܪܝܫܢ ܘܫܝܢܐ. ܗܘܝܬܘܢ ܒܣܝܡ̈ܐ، ܥܝܢܘܟܘܢ ܗܘܝ ܒܣܝܡ̈ܐ. أكيد ܒܫܘܪܝܐ ܡܚܒܢ ܫܟܪܢܘܟܘܢ ܕܩܡ ܩܒܠܝܬܘܢ ܠܢ ܒܫܝܢܐ ܓܘ ܒܝܬܘܟܘܢ، ܓܘ ܕܐܘܐ ܝܘܡܐ ܒܣܝܡܐ ܘܓܘ ܕܐܘܐ ܒܝܬܐ ܣܘܕܢܐ. صراحة ܐܢܐ ܙܝܢܘܟܘܢ ܪܒܐ ܩܡ ܡܚܒܢܐ. ܐܬܝܬ ܒܫܝܢܐ، ܫܪܝܫܢ ܘܫܝܢܐ. ܗܘܝܬܘܢ ܒܣܝܡ̈ܐ أكيد. ܒܣ ܒܫܘܪܝܐ ܐܢ ܡܕܥܝܬܘܢ ܓܢܘܟܘܢ ܩܐ ܚܙܝܢ̈ܢ ܚܒܝܒ̈ܐ. ܐܢ ܫܪܚ ܡܢ ܪܒܝ. ܐܢܐ ܫܡܝ ܙܘܗܝܪ ܙܕܘܩ، ܒܪܝܢ ܓܘ ܒܓܕܕ، ܘܚܝܢ ܓܘ ܒܓܕܕ ܐܚܪܢܐ، ܘܩܪܝܢ ܓܘ ܒܓܕܕ، ܘܗܪ ܓܒܝܪܢ ܬܡܐ، ܘܗܘܝܢ ܝܢܐ ܒܢܬ̈ܐ، ܐܪܒܥܐ ܒܢܬ̈ܐ ܬܡܐ ܓܘ ܒܓܕܕ، ܒܬܪ ܗܕܟ ܐܠܗܐ ܢܛܪ. ܐܬܝ ܗܘܐ ܠܢ ܠܐܟܐ ܠܐܪܒܝܠ، ܣܒܒ أحوال ܚܕܟܡܐ ܠܐ ܝܗܘܐ ܒܣܝܡܬܐ ܒܥܕܢܗ، ܒܣ ܗܕܝܐ ܨܦܝܝ ܝܠܗ، ܫܟܝܪܐ ܠܗ. ܫܟܝܪܐ ܠܐܠܗܐ. ܐܝܢܐ ܗܕܝܐ ܠܐܟܐ ܝܘܚ ܒܚܝܐ ܓܘ ܐܪܒܝܠ. ܘܐܢ ܪܒܝܬܐ ܡܕܥܝܬ ܠܢ ܒܓܢܟܝ؟ ܟܪܡܢ ܝܘܣܦ. ܐܘܦ ܐܢܐ ܒܪܝܬܐ ܕܒܓܕܕ ܝܘܢ. ܘܐܬܝܢ ܠܐܟܐ ܐܚܪܢܐ، ܘܐܝܬ ܠܝ ܐܪܒܥܐ ܒܢܬ̈ܐ. ܐܠܗܐ ܢܛܪ. ܒܣܝܡܬܐ ܥܙܝܙܬܐ. ܡܢ ܐܪܒܥܐ ܐܝܬܠܢ ܬܪܝ ܡܢܢ ܗܙܪ ܝܢܐ ܠܐܟܐ. ܐܬܘܪ ܓܘ ܐܘܪܕܘܢ ܝܠܗ، ܓܘܪܬܐ، ܘܢܝܢܘܐ ܓܘ ܥܘܡܪܐ ܝܗܘܐ، ܫܡܫܬܐ ܝܠܗ ܚܕܟܡܐ، ܐܝܬ ܠܗ ܫܘܠܐ ܓܘ ܥܘܡܪܐ. ܒܚܕܡܐ ܝܠܗ ܓܘ ܥܘܡܪܐ، أكيد ܐܚܢܢ ܘܓܗܚ ܠܗ تحية ܐܝܫ. ܒܣܝܡܬܐ ܥܙܝܙܬܐ، ܒܣܝܡܬܐ ܪܒܐ. ܫܡܝ ܐܫܘܪܝܬܐ ܙܘܗܝܪ. ܡܢ ܐܢܫ̈ܐ ܕܒܓܕܕ ܝܘܚ، ܚܝܐ ܝܘܚ ܠܐܟܐ ܓܘ ܐܪܒܝܠ ܥܢܟܒܐ. ܐܢܐ طالبة إدارة أعمال ܝܘܢ. قسم ܒܣܝܡܐ ܝܠܗ، ܗܐ؟ ܪܒܐ. ܪܒܐ ܐܝܬ ܒܝܗ فرص، ܝܥܢܝ، ܕܫܘܠܢ̈ܐ ܘܡܢܕܝ، ܝܥܢܝ، ܐܢܐ ܐܝܬ ܗܘܐ ܠܝ اهتمام ܒܝܗ ܡܢ ܗܕܟܐ ܥܒܪܝ ܠܗ. حلو، ܪܒܐ ܣܘܕܢܐ. ܘܐܝܬܠܢ ܡܢܢ ܪܒܝܬܐ؟ ܫܡܝ ܒܝܬ ܢܗܪܝܢ ܙܘܗܝܪ ܝܠܗ. ܒܫܝܢܐ ܒܝܟܝ أكيد. ܥܙܝܙܬܐ. ܒܪܝܬܐ ܕܒܓܕܕ ܝܘܢ ܐܘܦ ܐܢܐ. ܝܐ ܚܝܚ ܚܕܝܐ حاليا ܓܘ ܥܢܟܒܐ ܓܘ ܐܪܒܝܠ. ܐܢܐ ܟܐ ܥܒܕܢ اهتمام ܒܝܬ إعلان، إعلانات ܟܐ ܥܒܕܢ، حلو. ܟܐ ܗܘܝܢ ܓܘ مجال التمثيل، ܒܣ ܐܡܪܚ بداية ܝܘܢ بعد. نتمنى لك أكيد كل التوفيق. ܥܙܝܙܬܐ، ܥܙܝܙܬܐ، ܒܫܝܢܐ ܐܬܝ ܠܟܝ. ܗܘܝܬ ܒܣܝܡܬܐ، ܗܘܝܬܘܢ ܒܣܝܡ̈ܐ. ܒܫܘܪܝܐ ܐܢ ܗܩܝܬܘܢ ܠܢ ܒܐܢܐ ܝܘܡܢ̈ܐ ܒܣܝܡ̈ܐ، ܕܐܟܝ، ܡܘܕܝ ܡܬܠ ܩܐܠܘܟܘܢ ܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ كعائلة ܕܝܕܘܟܘܢ؟ ܐܚܪܢܐ ܝܕܥܬ ܐܘܐ ܥܐܕܐ ܪܒܐ ܣܘܕܢܐ ܗܘܐ، ܝܥܢܝ ܐܢܫ̈ܐ ܐܙܠ ܚܕ ܟܣ ܕܗܘ ܐܚܪܢܐ، ܐܝܬ مهرجانات، ܐܝܬ حفلات ܡܢܕܝܢ̈ܐ ܣܘܕܢ̈ܐ، ܘܓܘ ܒܝܬܘܬܢ ܗܡ، ܝܥܢܝ ܪܒܐ ܗܕܟܐ ܟܐ ܗܘܚ ܣܦܪܐ ܠܕܐܘܐ ܥܐܕܐ، ܝܥܢܝ أكيد ܟܐ ܫܪܟܝܬܘܢ ܒܐܢܐ مهرجانات ܘܗܕܟܐ احتفالات. أكيد، ܗܐ، ܐܙܠܚ ܐܘܐ أكاديمي ܥܒܕܝ، ܝܥܢܝ ܪܒܐ ܒܣܝܡܬܐ ܗܘܝܐ ܬܡܐ. تمام. ܪܒܝ، ܐܢ ܗܕܟܐ ܗܩܬ ܠܢ ܕܐܟܝ ܚܙܬ ܠܗ أجواء ܕܥܐܕܐ بالنسبة ܩܐܠܘܟ؟ ܐܘܐ ܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܝܠܗ ܚܕ ܪܡܙܐ ܕܐܝܐ ܕܚܘܒܐ ܘܫܠܡܐ، ܣܒܒ ܒܪܝܬܐ ܕܡܪܢ ܝܠܗ ܓܘܗ، ܡܒܝܘܢܐ ܝܠܗ ܩܕ ܗܘܝܐ ܝܠܗ ܫܠܡܐ ܓܘ ܐܝܐ، ܓܘ ܕܘܢܝܐ، ܘܚܘܒܐ، ܫܠܡܐ ܕܡܪܢ ܝܫܘܥ ܡܫܝܚܐ ܕܝܠܗ ܒܫܪܝܐ ܓܘܢ، ܘܕܒܚܬܐ ܕܓܢܗ ܩܐ ܒܘܬ ܕܝܢ، ܝܠܗ ܚܕ ܚܕܘܬܐ ܩܐܠܢ ܐܚܢܢ ܡܫܝܚܝ̈ܐ ܟܠܗ. ܒܠܐ ܐܚܪܢܐ ܡܘ ܐܡܪܢܟ، ܝܥܢܝ ܪܒܐ ܒܣܝܡܬܐ ܗܘܝܐ، ܝܕܥܬ ܐܚܪܢܐ ܥܕܢܬܐ ܕܥܐܕܢ̈ܐ ܐܢܫ̈ܐ ܗܘܝ ܚܕܝܐ ܘܚܡܝܠܐ. بالفعل، ܝܗܘܐ ܚܕ ܝܘܡܐ ܒܣܝܡܐ ܘܚܕ ܟܠ ܐܢܫ̈ܐ. ܐܢܫ̈ܐ ܗܙܪ ܓܢܗ ܩܐ ܕܐܘܐ ܝܘܡܐ ܐܢܐ ܒܪܝܟܐ. ܟܐ ܛܟܣܘܟܘܢ ܐܚܬܘܢ ܓܘ ܝܘܡܢ̈ܐ ܕܥܐܕܐ، ܕܐܟܝ ܝܗܘܝ، ܕܐܟܝ ܡܦܕܝܬܘܢ ܐܢܐ ܝܘܡܢ̈ܐ ܕܥܐܕܐ؟ ܐܚܪܢܐ ܐܢܫ̈ܐ ܒܐܙܠ ܟܣ ܚܙܡܢ̈ܐ، ܐܡܪܝ ܩܐܠܟܝ، ܒܬܦܩ ܒܝܗ. ܗܐ. ܐܝܬܢ عائلة معينة دائما ܫܪܝܬܘܢ ܡܢܗ؟ عائلة ܒܠܐ، ܗܐ، ܐܝܬܠܢ ܚܕܟܡܐ ܚܙܡܢ̈ܐ ܕܓܘܪ̈ܐ، ܝܥܢܝ ܐܙܠܚ ܟܣܠܗܘܢ، ܠܐܢ ܐܕܝܐ ܠܐܟܐ ܝܡܝ ܕܐܢܝ ܠܐ ܝܢܐ ܬܡܐ. ܗܐ. ܘܡܪ̈ܘܬܐ ܕܙܘܗܝܪ ܠܐ ܝܢܐ، ܝܥܢܝ ܡܝܬܐ ܝܢܐ، ܐܠܗܐ ܡܢܚ ܠܗܘܢ. ܐܠܗܐ ܡܢܚ ܠܗ. ܓܘ ܐܡܪܝܟܐ ܝܗܘܘ ܐܢܝ. ܦܐ ܐܙܠܚ ܟܣ ܐܢܫ̈ܢ ܚܙܡܢ̈ܢ ܠܐܟܐ ܬܦܩܚ ܝܥܢܝ. ܗܐ. ܟܐ ܛܥܡܬܘܟܘܢ ܐܟܠܝܬܘܢ ܡܬܝܬܘܢ ܡܢܗ أكيد ܟܘܠܝܟܐ. أكيد، ܟܘܠܝܟܐ، ܓܡܪ، ܣܦܪܐ، ܣܦܪܐ ܡܐ ܝܚܠܐ ܡܢ ܗܠ ܟܘܠܝܟܐ، ܗܐ؟ أكيد، ܗܐ، طبعاً. ܐܝܡܢ ܫܪܝܬܘܢ مثلاً ܒܘܬ ܕܟܘܠܝܟܐ، ܕܐܟܝ ܘܙܥܝܬܘܢ ܫܘܠܐ ܕܟܘܠܝܟܐ ܒܝܢܬܘܟܘܢ؟ ܒܠܐ ܐܚܪܢܐ ܝܕܥܬ ܡܘܕܝ، ܩܕܡ ܥܐܕܐ ܚܕ ܬܠܬܐ ܝܘܡܢ̈ܐ ܐܪܒܥܐ ܗܕܟܐ، ܘܒܢܬܝ ܗܝܪܝ ܠܝ، ܐܢܐ ܠܝܫܢ ܠܝܫܐ، ܘܐܢܝ ܗܝܪܝ ܠܝ ܓܘ ܐܝܐ. ܟܠ ܚܕ ܫܘܠܐ ܝܥܒܕ. ܗܐ، ܐܝܐ ܥܒܕܐ ܠܗ ܣܘܕܢܐ، ܝܥܢܝ الصبح ܒܝܬ ܢܗܪܝܢ. ܒܝܬ ܢܗܪܝܢ ܝܥܒܕܐ ܓܘܙܐ، ܗܐ؟ ܓܘܙܐ، ܗܐ. ܝܥܢܝ ܒܪܡܠܐ. ܗܐ، ܗܐ، ܒܪܡ. ܘܐܫܘܪܝܢܐ ܡܘ ܥܒܕܐ؟ ܐܝܐ ܕܚܘܪܡܐ. ܐܨܦܝܝ. ܗܐ، ܕܚܘܪܡܐ ܥܒܕܐ ܠܗ ܐܫܘܪܝܢܐ. ܗܐ، ܐܢܐ ܟܠܗ حلقات ܕܦܝܕ ܐܡܪܬܢ، ܐܢܐ ܟܢܓܠ ܘܒܝܬܐ ܝܡܚܝܢ. ܐܢܝ معجنات. ܐܘܦ معجنات ܪܒܐ ܝܥܒܕܝ، ܝܥܢܝ، ܗܐ، خاصة ܟܝܟܐ ܡܐ ܟܝܟܐ، ܝܥܢܝ، ܩܝܡܢ ܕܥܐܕܐ. ܗܐ. ܗܪ ܒܠܐ ܝܘܡܢ̈ܐ ܕܥܐܕܐ ܕܝ ܥܒܕܝ، ܝܥܢܝ، ܒܣ أكيد ܩܝܡܢ ܕܥܐܕܐ ܚܕ ܡܢܕܝ مميز ܝܥܒܕܝ، ܚܕ ܡܢܕܝ مختلف ܝܥܢܝ. ܪܒܝ، ܐܬ ܫܪܟܬ ܡܢ ܓܘ ܕܐܢܐ أجواء ܕܥܒܕܐ ܕܟܘܠܝܟܐ ܘܗܕܟܐ؟ ܠܐ، ܗܡܢ ܠܐ ܫܪܟܢ. ܣܒܒ ܠܐ ܝܕܥܢ. ܘܬܓܪܒ ܡܚܕܝܕܝ ܡܚܝ ܒܝܬܐ ܘܡܚܝ ܟܢܓܠ. ܘܒܝܬܐ ܐܢܐ ܡܚܝܢ. ܗܐ، ܐܝܬܢ ܐܝܕܐ ܠܐ ܝܬܝܐ ܠܕܥܒܕܐ ܕܫܘܠܐ، ܒܣ أكيد ܐܢܐ أكيد ܐܢ ܐܝܬܠܘܟ مهمات ܐܚܪ̈ܢܐ ܝܥܒܕܝ ܓܘ ܥܐܕܘ̈ܬܐ، مثلاً ܙܒܢܐ ܝܠܗ ܘܡܣܘܩܐ ܝܠܗ. ܚܕ ܡܢܕܝ ܒܥܒܕܢ ܠܗ ܩܐܠܗ، ܒܣ ܐܢܝ ܝܕܥܢ ܠܐ ܝܣܢܩܝ ܥܠܝ، ܦܐ ܝܥܢܝ ܝܕܥܬ ܬܠܬܐ ܒܢܬ̈ܐ ܝܢܐ ܓܘ ܒܝܬܐ. ܐܠܗܐ ܢܛܪ، أكيد، ܐܠܗܐ ܢܛܪ ܐܘܟܝ. ܗܝܟ، ܐܝ ܠܐ ܝܠܗ، ܓܘܪܬܐ ܝܠܗ، ܝܥܢܝ ܓܘ ܐܘܪܕܢ ܝܠܗ. ܐܠܗܐ ܢܛܪ. ܗܐ، ܒܣܡܬܐ ܥܙܝܙܬܐ. ܗܕܝܐ ܐܚܢܢ ܗܘܡܙܡ ܠܢ ܪܒܐ ܒܘܬ ܟܠܝܟܐ. ܗܐ ܠܐ؟ ܓܪܓ ܛܥܡܝܬܘܢ ܟܠܝܟܐ. أكيد، ܐܢܐ ܠܐ ܐܡܪܢ ܠܐ أبداً ܩܐ ܟܠܝܟܐ. ܐܙܠܚ ܓܘ مطبخ ܘܩܕ ܐܝܐ. ܝܠܐ، ܥܓܒܬ ܝܢ ܡܢܟ. أوكي، ܚܝܬ. ܐܠܗܐ، ܐܝܐ ܪܒܐ منظر ܗܘܠ ܣܘܕܢܐ ܠܐܟܐ. أكيد. ܐܢܐ ܝܘܡܢ̈ܐ ܕܥܐܕܐ ܗܕܟܐ ܝܘܝ ܒܣܝܡܐ إنه ܓܘ ܟܠ زاوية ܕܒܝܬܐ ܒܚܙܬ ܡܢܕܝܢ̈ܐ ܕكريسماس، بابا نويل، ديكور، ܡܓܪܐ ܒܚܙܬ ܓܘ. ܒܣ ܐܝ فكرة ܫܪܝܬ ܪܒܐ ܚܕܬܐ ܝܠܗ، ܗܘܠ ܪܒܐ ܣܘܕܢܬܐ ܗܘܬܘܢ ܥܒܝܕܘ ܠܐܟܐ. ܐܝ ܐܢܐ ܘܒܪܬܝ ܥܒܝܕܐ ܠܗ، ܐܚܟܝ ܐܝ ܐܢܐ ܥܒܕܬ. ܪܒܐ ܪܒܐ ܣܘܕܢܐ ܝܢܐ، ܗܕܟܐ ܝܗܒܝ أجواء ܕكريسماس، ܗܕܟܐ أجواء ܕܥܐܕܐ. ܒܣ ܡܝܕܬܘܟܘܢ ܪܒܐ ܣܘܕܢܐ ܝܢܐ. ܐܢܐ ܪܒܐ ܡܚܒܢܐ. حتى ܥܒܕ ܠܝ ملاحظة ܟܘܦ ܕܝܕܘܟܘܢ ܟܠܗ ܗܘܢܐ ܕكريسماس. فأجواء إنه، ܗܐ. ܦܐ ܐܘܐ ܪܒܐ ܝܗܒܐ ܚܕ شعور ܒܣܝܡܐ. أكيد ܐܚܢܢ ܩܕܡ ܕܐܬܚ ܗܘܐ ܗܡܙܘܡܐ ܝܘܚ ܗܘܐ ܒܣܬ ܟܠܝܟܐ ܘܐܡܪܚ ܡܛܥܡܚ ܠܗ ܩܐܠܟ، أكيد ܫܟܠܗ ܪܒܐ ܗܘܠ ܣܘܕܢܐ. ܐܢ ܗܩܝܬ ܠܢ إنه ܐܢܬ ܕܐܟܝ ܥܒܕܬ ܠܗ، مثلاً ܐܝܬܠܟ خلطة خاص ܕܝܕܟ ܕܓܢܟ ܥܒܕܬ ܠܗ ܡܢܗ ܝܢ؟ ܒܠܐ ܝܕܥܬ ܡܘ، ܝܥܢܝ ܩܡܚܐ، ܐܘ ܡܢܕܝ ܩܕܡܝܐ، ܘܒܝܬ ܟܪܝ ܥܒܕܢܗ. ܐܠܝ ܕܪܢ ܡܫܚܐ. ܗܐ، ܝܥܢܝ ܓܘ زبدة. زبدة، ܗܐ. ܘܒܝܬܐ. ܐܝ ܚܫܒܢ ܪܕܚ ܠܢ ܡܟܡܚ ܠܗ. ܡܘܟܒܠ. ܘܒܝܐ ܘܗܝܠ، ܐܢܐ ܡܢܕܝܢ̈ܐ ܐܚܪܢܐ. ܗܐ، ܝܥܢܝ مطعمات ܗܝܠ ܕܪܝܬ ܓܘ. ܡܢܕܝܢ̈ܐ، ܗܐ، ܗܐ. ܐܝܬ ܚܕ ܫܝ ܕܪܝ مثلاً دارسين ܘܐܝܬ ܚܕ ܡܢܕܝܢ̈ܐ. ܠܐ، دارسين ܠܐ ܕܪܝܢ. ܗܐ، فانيلا ܕܪܝܢ. ܘܐܚܪܢܐ ܐܢܐ ܡܢܕܝܢ̈ܐ ܥܒܕܚ ܠܗ، ܚܠܛܚ ܠܗ ܘܐܢܐ ܠܝܫܢ، ܝܥܢܝ ܠܝܫܢ. ܐܗܐ. ܘܒܢܬܝ ܗܝ. ܕܐܟܝ ܕܐܡܪܚ ܒܢܬܝ ܐܬܝ مثلاً ܝܒܪܡܐ، ܐܝܟ مثلاً ܬܡܪܝ ܥܒܕܐ. ܒܣܡܬܐ ܝܠܗ ܗܕܟܐ ܐܝ ܬܘܬܐ ܡܘܕܠ ܟܠܢ ܝܬܒܚ ܠܗ ܥܕܢܐ ܕܟܠܝܟܐ. ܚܕ ܓܘ ܪܒܐ ܒܣܝܡܐ. مع العلم ܚܕ ܫܝ ܡܟܟܚܐ. ܒܣ ܐܝܢܐ ܟܟܚ ܘܝܗܒ ܪܒܐ ܒܣܝܡܐ. ܗܩܝ ܠܢ ܠܟܕܐ، لأن ܐܚܢܢ ܡܢ ܛܟܣܢ ܫܝ ܥܒܕܚ ܟܕܐ ܪܒܐ ܓܘ ܝܘܡܢ̈ܐ ܕܥܐܕܘ̈ܬܐ. ܟܕܐ ܪܒܐ ܒܣܡܝܢܢ ܝܥܢܝ ܥܒܕܚ ܠܗ. ܐܘܦ ܐܢܝ ܒܝܬ ܟܪܝ ܥܒܕܢܗ، ܩܡܚܐ ܘܟܪܐ، زبد ܝܥܢܝ. ܗܐ، ܘܚܕܟܐ ܝܕܥܬ ܚܕܟܐ ܡܠܚܐ ܐܢܫܐ ܒܕܪܐ، ܚܕܟܐ ܫܟܪ، ܐܢܐ ܡܢܕܝܢ̈ܐ. ܗܐ، أكيد. ܘܟܕܐ ܒܢܘܫܗ ܥܒܕܚ ܠܗ، ܚܕ ܝܘܡܐ ܒܓܢܗ ܝܠܗ، ܘܟܠܝܟܐ ܚܕ ܝܘܡܐ ܒܓܢܗ ܝܠܗ. لأن ܟܕܐ ܪܒܐ ܝܥܢܝ ܪܒܐ ܟܕܝ ܥܒܕܝܬܘܢ، ܕܠܐ ܚܕ ܬܪܝ، ܗܕܟܐ مثلاً ܚܕ ܡܢܕܝ ܒܣ ܩܐ ܛܘܦܣܐ. ܗܐ، ܪܒܐ. ܝܐܟܠܝܬܘܢ، ܡܚܒܝܬܘܢ. ܐܝܐ ܐܝܟ ܡܬܘܢܘܟܘܢ، ܝܢ ܡܬܘܢܘܟܘܢ ܝܠܗ ܓܘ سينك. ܗܐ. ܐܢ ܗܩܝܬܘܢ ܠܢ ܐܠ ܕܟܕܐ ܕܐܟܝ ܙܝܢܝܬܘܢ ܠܗ. ܝܥܢܝ ܠܦܬܝܗܝ دائماً ܝܗܒܚ زينة معينة، نقشة معينة. ܗܐ، ܥܒܕܝ حروف ܕܝܗ. ܩܐ ܗܕܟ ܐܢܐ ܒܩܪܝ. ܗܐ، ܘܨܠܝܒܐ ܥܒܕܢ. ܗܐ. ܐܓܗ ܐܟܠܝ ܠܗ ܐܢܬ ܥܒܕܝ حروف ܕܝܗ ܐܠܗ؟ ܐܝܬܘܐ، ܐܝܬܘܐ، طويل، طويل. أحرف ܕܝܕܗ مختلف ܝܢܐ، ܡܒܝܢܝ ܕܐܟܝ ܠܐ. ܗܐ، أكيد. ܩܡ ܟܫܚܚ ܠܗ ܚܛܪ ܕܪܝ ܠܗ. ܠܐ، عادي. ܪܫ ܥܝܢܝ. ܦܐ ܐܢ ܐܙܚ ܝܫܒܚ. ܗܝ. ܫܩܠܢ ܗܘ ܫܟܪܕܢ ܡܢ ܓܢܝ. ܠܐ ܒܥܝܬ ܡܬܢ ܓܘ ܡܓܡܥ. ܝܠܐ، ܐܙܚ ܝܬܒܚ ܓܘ ܗܘ. ܝܬܒܚ ܬܡܐ ܒܣ ܒܥܝ. طبعاً ܐܚܢܢ ܒܥܒܪܐ ܠܐܟܐ ܓܘ ܗܘܠ ܚܙܐ ܠܝ ܐܢܐ ܬܪܝ ܫܟܠ̈ܐ ܕܥܠܝܐ ܕܥܕܬܐ. صراحة رسم ܕܝܗ ܪܒܐ ܗܘܠ ܣܘܕܢܐ، بحيث ܚܕ ܡܢܗ ܝܥܢܝ ܪܒܐ رسم ܗܘܠ دقيق، ܝܥܢܝ ܚܫܒ ܠܝ ܗܘܠ ܛܒܥܬܐ. ܦܐ ܐܢ ܡܨܬ ܗܩܬ ܠܢ ܚܕ ܡܢܕܝ ܐܠܗ، ܪܒܐ ܗܘܢ ܣܘܕܢܐ. ܗܐ، ܐܢ ܬܪܝ ܫܟܠ̈ܐ ܐܘܐ ܩܕܝܫܘܬܐ ܕܡܪܝ، ܐܢܐ ܣܗܕܐ ܡܪܝ ܐܝܫܝ ܫܡܥܘܢ، ܦܛܪܝܪܟܐ ܕܥܕܬܢ ܝܗܘܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܫܢܬܐ ܕ71، ܐܘܐ ܬܪܝ ܓܗ̈ܐ ܐܬܝܐ ܝܠܗ ܠܥܝܪܩ. ܫܢܬܐ ܕ70 ܘܫܢܬܐ ܕ71. ܓܗܐ 71 ܩܕܡ ܐܬܝ ܗܘܐ ܒܝܘܡܢ̈ܐ ܒܒܝ ܩܡ ܡܢܗ ܪܣܡ ܗܘܐ ܠܗ ܐܘܐ ܫܟܠܐ ܫܢܬܐ ܕ71. ܗܐ. ܗܐ. ܘܗܠ ܒܝܢܐ؟ ܝܥܢܝ قصدي إنه ܕܐܟܝ ܝܬܘܢ ܕܪܝܐ ܒܠܐ ܐܠܗ، ܝܥܢܝ إنه ܕܠܐ ܝܠܗ ܐܘܬܝܐ، ܠܐ ܝܠܗ ܪܢܓܐ ܚܝܫܐ ܐܘ ܡܢܕܝ. ܐܚܪܢܐ ܗܡ ܡܢ ܗܪ ܓܘ ܕܐܘܐ ܟܪܟܘܦ ܕܝܗ ܝܠܗ، ܡܐܟ ܕܝܠܗ ܗܕܟܐ ܝܗܘܐ، ܗܪ ܚܘܡܝܐ ܚܠܚ ܐܢܐ ܪܒܐ ܚܡܣܝܡܐ ܒܠܐ ܐܠܗ، ܣܒܒ ܝܕܥܬ ܩܡ ܗܡ ܕܟܪܐ ܕܒܒܝ ܝܠܗ، ܕܐܝܕܐ ܕܒܒܝ. أكيد. ܗܐ، ܐܠܗܐ ܡܢܚ ܠܗ. ܡܢܚ ܡܝܬܚ ܒܣܡܬܐ. ܫܢܬܐ ܕ71 ܥܒܕ ܗܘܐ ܠܗܘܢ معرض خيري ܓܘ ܐܢܐ نادي الدورة، نادي المجتمع الآثوري ܐܡܪܝ ܗܘܐ ܠܗ. ܐܢܐ ܒܬܟܪܢ ܙܥܘܪܐ ܝܘܢ ܗܘܐ ܒܥܕܢܗ. ܐܘܢ ܐܬܝ ܗܘܐ ܠܗ ܩܡ ܥܒܕ ܗܘܐ ܠܗ، ܐܢܐ ܩܡ ܦܬܚ ܗܘܐ ܠܗ ܗܘ معرض، ܗܘ ܒܝܬ ܓܠܚܐ، ܝܥܢܝ افتتاحية ܥܒܝܕܐ ܗܘܐ ܠܗ. ܥܒܪܗ، ܩܡ ܚܙܐ ܠܗ ܫܟܠܗ، ܒܥܕܢܗ ܥܓܒܐ ܝܗܘܐ ܒܓܢܗ، ܝܥܢܝ حتى ܡܚܝܐ ܗܘܐ ܐܝܕܐ ܪܘܫܐ ܕܒܒܝ، ܗܘܡܙܡܐ ܗܘܐ ܡܢ ܒܒܝ، ܘܡܚܝܐ ܗܘܐ ܐܝܕܐ ܪܘܫܐ، ܐܡܝܪܐ ܗܘܐ ܐܢܐ ܠܐ ܝܘܢ ܚܙܝܐ ܗܕܟܐ ܪܫܘܡܐ ܡܐܟ ܓܘ ܟܠܗ ܒܢܝ̈ ܐܘܡܬܢ ܡܐܟ ܕܝܘܟ ܗܕܟܐ. ܗܐ، ܗܘܠܗ ܡܒܝܘܢܐ ܡܢ تفاصيل ܕܫܟܠܗ ܝܥܢܝ. ܐܘܐ ܝܕܥܬ ܡܘܕܝ ܡܢ ܗܢܐ ܝܠܗ، ܡܢ أسود وأبيض ܝܠܗ، ܝܥܢܝ ܫܟܠ ܕܝܗ ܗܘ أصلي ܟܘܡܐ ܚܘܪܐ ܝܠܗ أسود وأبيض. ܡܢ ܕܐܘܢ ܝܠܗ، ܒܣ ܒܒܝ ܐܢܐ ܝܥܢܝ ܥܒܝܕܐ ܝܠܗ ܐܝܐ. إضافة ألوان ܐܠܗ. ܡܘܙܝܕܐ ܝܠܗ ܓܘܢܐ ܐܠܗ. ܫܟܠܐ ܕܩܕܝܫܘܬܐ ܕܡܪܝ ܝܘܣܦ ܓܘ ܐܡܪܝܟܐ ܩܡ ܪܣܡ ܠܗ ܫܢܬܐ ܕ96. ܐܘܢ ܝܗܘܐ ܐܢܐ ܬܪܝ ܦܪܘܦܣܘܪ̈ܝܐ ܐܡܪܝܟܝ̈ܐ ܚܙܝܐ ܝܗܘܐ ܐܘܐ ܫܟܠ ܕܝܗ. ܐܡܝܪܐ ܗܘܐ ܩܐ ܒܒܝ ܐܚܢܢ ܐܝܬܠܢ شهادة ܦܪܘܦܣܘܪ ܒܬ رسم، ܝܥܢܝ ܐܝܐ شهادة عالية ܕܝܢ، ܐܡܝܪܐ ܗܕܟܐ رسم ܠܐ ܡܨܚ ܪܣܡܚ. ܠܐ ܡܛܝ، ܗܐ؟ ܗܐ، ܕܐܟܝ ܕܐܢܬ ܡܨܝܐ ܗܢܐ ܪܣܡܬ ܠܗ ܐܘܐ رسم ܘܐܢܬ اختصاص ܕܝܘܟ ܠܐ ܝܠܗ ܐܝܐ، ܝܥܢܝ ܥܓܒܐ ܝܗܘܐ ܒܝܗ. بالفعل، ܝܥܢܝ ܗܘܠܗ ܪܒܐ دقيق. ܐܢܐ ܓܗ ܕܥܒܪܝ ܚܫܒ ܠܝ ܫܟܠܐ ܐܢܐ ܛܒܝܥܐ ܝܠܗ، ܒܣ ܕܐܡܪܘܟ إنه ܪܣܝܡܐ ܝܠܗ، استغربت، لأنه ܪܒܐ ܗܕܟܐ دقيق ܘܣܘܕܢܐ ܗܘܠܗ ܐܬܝܐ ܪܣܡܐ. ܪܒܐ ܐܢܫ̈ܐ ܠܐ ܗܡܢܝ، ܚܫܒܝ طبع ܝܠܗ، ܒܣ ܐܘܢ ܠܐ، ܠܐ، ܗܪ ܒܐܝܕܐ ܝܠܗ ܓܪܝܫܐ، ܒܐܝܕܐ ܝܠܗ ܪܫܝܡܐ. ܒܒܝ ܐܠܗܐ ܡܢܚ ܡܝܬܘܟܘܢ، ܐܠܗܐ ܡܢܚ ܠܗ، ܝܗܘܐ رسام هندسي، ܝܥܢܝ خارطة ܕܒܝܬܢ ܕܒܓܕܕ ܐܘܢ ܝܠܗ ܪܣܝܡܐ ܒܐܝܕܗ. ܐܗܐ، ܐܘܟܝ، ܪܣܡ ܗܘܐ ܝܥܢܝ خرائط ܕعراق، ܐܢܐ ܡܢܕܝܢ̈ܐ. ܗܐ. ܐܝܬ ܗܘܐ معمل ܓܘ ܒܓܕܕ، معمل ܒܣܟܘܠܬܐ، ܝܗܘܐ أرقى معمل ܓܘ شرق الأوسط ܒܬ ܗܢܐ ܛܪܣܬ ܕܫܟܠܝܬܐ ܘܒܣܟܝܬܐ ܘܐܢܐ ܡܢܕܝܢ̈ܐ. ܐܢܫ̈ܐ ܕܝܢܐ ܕܘܪܐ ܕܒܓܕܕ ܝܕܥܝ ܠܗ ܐܝܐ. ܒܬ ܕܟܪܝ ܠܗ. ܗܐ. ماركات ܕܝܗ ܟܠܗ ܒܒܝ ܗܘܐ ܪܫܝܡܗ. ܐܚܪܢܐ ܡܘ ܡܢܚ، ܥܘܡܪܐ ܕܡܪܝ ܓܝܘܪܓܝܣ ܕܕܘܪܐ، ܒܫܪܝܬܐ ܕܒܢܝ ܠܗܘܢ ܗܘ ܥܘܡܪܐ ܕܩܡ ܡܦܩܝ ܗܘܐ ܠܗ. ܐܝܓܗ ܕܒܢܝ ܗܘܐ ܠܗܘܢ ܓܘ ܐܝܐ ܒܫܪܝܬܐ ܕܬܡܢܝ̈ܐ، ܗܝ ܟܐܦܐ ܕܡܪܡܪ ܗܝ ܓܘܪܬܐ ܒܒܝ ܗܢܐ ܢܩܝܪܐ ܠܗ ܒܐܝܕܗ. ܒܬ ܠܫܢܐ ܕܝܢ، ܠܫܢܐ ܐܫܘܪܝܐ ܘعربي وإنجليزي. زين، ܐܢܬ ܠܐ ܫܩܝܠܐ ܗܝܟ ܡܢܕܝ ܡܢ ܕܐܝܐ موهبة؟ ܐܢܐ ܒܣ خط. ܒܣ تخطيط. ܒܣ خط. ܚܫܒܢ رسم لأنه مهندس ܝܠܗ، ܩܐ ܗܕܟ إنه ܚܫܒ ܒܫ ܝܗܘܐ ܩܘܪܒܐ ܠܐܘܕܐ رسم وهندسة. ܦܐ ܚܕ ܗܘ مهندس ܡܨܐ رسم. ܐܘܢ ܗܢܐ ܝܠܗ اختصاص ܕܝܗ رسام هندسي ܘܠܐ ܗܘ مهندس ܒܒܝ. ܝܥܢܝ رسم احترافي ܪܒܐ ܣܘܕܢܐ. ܐܝܬܠܗ ܫܟܠܐ ܐܚܪܢܐ، ܝܥܢܝ ܐܝܬ ܗܘܐ ܠܗ ܫܟܠ ܢܟܬܐ ܕܝܡܝ ܕܝܗܘܐ ܪܫܝܡܐ، ܐܝܬܠܗ ܪܒܐ ܫܟܠܐ ܐܚܪܢܐ ܓܘ ܐܡܪܝܟܐ ܕܝܠܗ ܪܫܝܡܗ. ܐܢܝ ܠܐ ܝܢܐ ܡܛܝܐ ܠܐܝܕܢ ܕܘܣ ܡܢܚ. ܒܣ ܐܢܐ ܝܥܢܝ ܡܐܟ ܐܡܪܬ ܝܢܐ ܚܕ ܡܢܕܝ ܛܝܡܢܐ ܘܗܕܟܐ ܝܥܢܝ ܓܪܢ ܝܢܐ ܗܕܟܐ ܦܝܫܝ ܓܘ ܒܝܬܐ. ܣܘܕܢܐ ܝܥܢܝ. ܪܒܐ ܡܣܡܚ ܒܠܐ ܐܠܗ ܕܘܙܘܬܐ ܣܒܒ ܗܡ ܝܢܐ ܕܥܠܢ ܕܥܕܬܢ ܡܢܕܝ ܩܕܡܝܐ ܘܡܢܕܝ ܕܬܪܝ ܕܝܢܐ ܒܐܝܕܐ ܕܒܒܝ ܪܫܝܡܐ ܡܢ ܗܕܟ. ܪܒܐ ܣܘܕܢܐ ܝܢܐ. ܐܢ ܗܩܝܬܘܢ ܐܢܐ ܠܐܝܠܢܬܐ ܕܐܝܕܘܟܘܢ ܐܢ ܐܙܚ، لأنه ܐܢܐ ܒܚܝܪܐ ܫܟܠܐ ܫܗܡܢܐ ܚܪܝ ܠܐܝܠܢܬܐ ܗܪ، طبعا ܠܐ ܡܨܝܐ ܐܡܪܢ ܠܗ ܣܘܕܢܬܐ. ܪܒܐ ܣܘܕܢܬܐ ܝܠܗ ܐܝܠܢܬܘܟܘܢ. ܗܩܝܬܘܢ إنه ܟܠ ܫܢܬܐ ܗܕܟܐ ܐܘ ܪܢܓܐ ܥܒܕܝܬܘܢ ܠܗ، ܫܚܠܦܝܬܘܢ ܡܢ ܫܢܬܐ ܠܫܢܬܐ؟ ܚܕ ܓܗܐ ܫܚܠܦܚ ܠܗ ܝܥܢܝ، ܘܝܥܢܝ ܐܝܢ اختصاص ܢܝܢܘܐ ܒܪܬܝ ܝܠܗ، ܝܥܒܕܐ ܠܗ، ܘܒܝܬ ܢܗܪܝܢ ܚܕ ܓܗܐ ܐܢܝ ܥܒܕܝ ܠܗ. ܝܥܢܝ ܐܝܢ ܢܝܢܘܐ مثلا ܝܡܬܘܐ فكرة، design معين، ܚܕ style معين ܐܡܪܚ، ܘܒܢܬ̈ܐ ܐܚܪ̈ܢܐ ܗܪܝ ܥܒܕܝ؟ ܐܝ ܥܒܕܝ ܗܪܝ. ܕܐܟܝ ܗܝܪܝܬܘܢ ܠܢ، ܗܩܝܬܘܢ ܠܢ؟ ܒܠܐ ܝܕܥܬ ܕܐܟܝ ܝܠܗ، ܢܝܢܘܐ ܐܝ ܥܒܕܐ، ܐܢ ܐܡܪܢ ܐܝ ܒܘܫ ܟܫܚܐ ܡܢܝ ܓܪܓ. ܐܝ ܒܘܫ ܟܫܚܐ ܓܘܗ. ܐܘܦܢ ܚܙܬ ܥܒܕܬܐ ܝܠܗ ܐܕܝܘܡ ܚܕ فقرة، ܐܝܐ ܫܢܬܐ ܩܡ ܦܠܛܐ ܠܗ. ܥܒܕ ܠܗ ܚܕ ܡܢܕܝ ܚܕܬܐ. ܐܡܪܐ ܒܥܒܕܢ ܡܐܟ ܐܝܐ ܬܢܘܪܐ ܕܝ ܗܘܝܐ ܒܠܝܐ، ܒܣ ܩܡ ܥܒܕܐ ܠܗ ܡܬܦܐ، ܒܣ ܩܡ ܥܒܕܐ ܠܗ ܒكرتون. ܩܡ ܚܙܝܢ ܚܕ ܡܢܕܝ ܪܒܐ بسيط. بالفعل. ܡܘܝܐ ܠܗ ܒܠܝܢ ܟܠܗ ܛܘܪܣܐ ܠܗ ܐܘܦ ܐܝܠܢܐ. ܗܘܝܪܐ ܠܝ ܐܢܐ ܒܚܕܟܡܐ، ܝܥܢܝ ܡܢܕܝܢ̈ܐ خفيف، ܒܣ ܐܝ ܒܘܫ ܙܘܕܐ ܟܫܚ ܠܗ. ܒܣ ܡܒܝܘܢܐ إنه ܐܘܐ وراثة ܫܩܝܠܘܢ إنه ܟܠܗ ܐܝܬ ܠܗ لمسات فنية ܡܨܚ ܐܡܪܚ. مثلا ܐܝܬ ܠܗ ممثلة ܐܝܟ ܕܝܡܚܒܐ ܛܪܣܐ ܡܢܕܝܢ̈ܐ ܡܢ ܡܢܕܝܢ̈ܐ، ܝܥܢܝ ܡܢ كرتون ܘܗܕܟܐ. ܐܝܬܠܢ ܐܬܘܪ ܦܚܠܬܐ، ܐܬܘܪ ܐܝ ܓܘܪܬܐ، ܐܝܢ ܗܕܝ ܓܘ أردن ܝܠܗ، ܐܝܢ ܗܡ رسامة ܝܠܗ، ܐܘܦ ܐܝܢ ܪܒܐ ܣܘܕܢܬܐ ܪܣܡܐ، ܘܗܡ شاعرة ܝܠܗ، ܝܥܢܝ ܝܐܡܪܐ ܗܢܐ شعر، ܐܝ ܟܬܒܐ شعر، ܒܣ ܒܬ عربي. ܒܣ ܥܕܢܐ ܗܕܟܐ، ܝܥܢܝ ܗܘܢܡܪܐ، فن ܗܘܠ ܦܝܫܐ متنقل ܩܐܠܘܟܘܢ ܩܐ ܟܠܘܟܘܢ. فܐܢ ܗܩܝܬ ܠܢ ܐܢܐ ܗܪ ܡܢ كرتون ܩܡ ܥܒܕܐ ܠܗ؟ ܗܐ، ܡܘܝܠܗ كرتون عادي، ܡܐܟ ܕܐܡܪܬ ورقة، ܐܢܐ ܒܣ ܚܕܟܡܐ ܐܡܪܚ ܒܘܫ ثخين ܗܘܐ. ܦܠܛ ܠܗ ܚܕ ܫܟܠܐ، ܐܡܪܐ ܐܝ ܫܢܬܐ ܒܬ ܥܒܕܢ ܡܢܗ. ܐܡܪܝ ܡܐܝܟܐ ܡܨܬ، ܐܡܪܐ ܗܡܢܬ ܒܥܒܕܚ ܠܗ. ܚܫ ܠܗ ܒܠܐ ܡܘܝܠܗ كرتونات، ܡܘܝܠܗ ܚܕ جيلاتي ܝܠܗ ܡܐܟ ܐܡܪܚ، ܗܕܟܐ ܡܒܝܘܢܐ ܝܠܗ ܡܐܟ حجر ܐܘܢ. ܝܥܢܝ ܕܚܙܝܐ ܒܝܗ ܗܕܝ ܕܚܙܝܐ ܕܐܡܪܬ حجر ܝܠܗ ܗܘܝܐ، ܐܘܢ ܠܐ ܝܠܗ. ܗܐ، ܒكرتون ܝܠܗ ܟܠܗ ܛܘܪܣܬܐ. ܡܘܝܠܗ ܒܪܩܐ ܙܪܕܐ ܘܩܡ ܥܒܕܐ ܠܗ ܡܐܟ ܢܘܪܐ ܝܢܐ، ܗܕܟܐ ܝܥܢܝ، ܗܐ. ܐܢܐ ܡܒܝܘܢܐ مثلا ܩܝܣܐ ܘܗܕܟܐ light ܓܘ، ܐܡܪܬ ܠܗ إنه ܡܢ ܕܘܣ ܢܘܪܐ ܒܠܝܐ، إنه ܩܝܣܐ ܗܘܠ ܒܠܝܐ. فكرة ܪܒܐ ܣܘܕܢܬܐ ܝܠܗ. ܡܢ ܛܟܣܘܟܘܢ ܩܐ ܥܐܕܘ̈ܬܐ، ܐܢ مثلا هدايا، ܕܐܟܝ ܙܒܢܝܬܘܢ ܚܕ ܩܐ ܕܗܘ ܐܚܪܢܐ هدايا ܓܘ ܥܐܕܘ̈ܬܐ؟ ܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ. ܝܥܢܝ ܝܕܥܝܬܘܢ ܛܟܣܐ ܝܠܗ إنه ܐܢܫ̈ܐ ܙܒܢܝ هدية ܘܗܕܟܐ. أكيد، أكيد. فܐܚܬܘܟܘܢ ܕܐܟܝ ܡܓܘܓܝܬܘܢ ܠܗ؟ ܒܠܐ ܝܡܝ ܗܘܝܐ. ܚܠܬܝ ܬܓܒܪܐ ܠܗ. ܐܝ ܝܠܗ Santa Claus ܕܝܕܘܟܘܢ، Secret Santa. ܐܚܬ ܟܠܘܟܘܢ ܝܕܥܝܬܘܢ ܠܗ. حجر الأساس، حجر الأساس ܐܝ ܝܠܗ. ܕܟܘܐ ܙܥܘܪܐ. ܐܠܗܐ ܢܛܪܐ ܩܐܠܘܟܘܢ، ܢܛܪܐ ܩܐ ܐܘܕܠܐ. ܕܟܘܐ ܙܥܘܪܐ ܙܒܢܐ ܗܘܐ، ܝܡܬܝ ܗܘܐ ܠܗ ܐܚܪܢܐ، ܝܕܥܬ إنه ܝܡܬܝ ܗܘܐ ܠܗ ܟܣ ܐܝܠܢܐ ܡܢܕܝܢ̈ܐ ܘܐܝܐ ܒܒܐ ܢܘܐܝܠ ܝܠܗ ܡܘܝܘ. ܗܠ ܓܕ ܓܘܪܘܣ ܠܢ ܝܕܥ ܠܢ ܟܫܦܐ ܠܢ ܩܨܬ. ܒܣ ܗܠ ܗܕܝܐ ܝܡܝܐ ܠܢ. ܪܫ ܫܢܬܐ ܘܥܐܕܐ. ܐܘܦ ܩܐ ܪܫ ܫܢܬܐ ܝܡܝܐ، ܝܥܢܝ ܠܐ ܒܣ ܩܐ ܥܐܕܐ. ܐܢ ܗܩܝܬ ܠܢ ܪܒܝܬܐ إنه ܕܐܟܝ ܗܠ ܛܫܝܬ ܠܗ ܠܐ ܝܕܥܝ ܡܘܕܝ ܙܒܢܬܐ ܩܐܠܗ، ܝܥܢܝ ܐܡܪܝ ܠܟܝ ܡܘܕܝ ܡܚܒܝ ܘܓܒܝܬ ܕܐܟܝ. ܐܝܓܗ ܙܒܢܢ ܝܡܝܢ ܛܫܝܢ ܒܠܐ ܡܐ ܐܢܝ ܝܕܥܝ ܝܥܢܝ. ܘܠܐ ܝܕܥܝ ܡܘ ܒܙܒܢܬ ܠܗ. ܠܐ ܝܕܥܝ، ܝܥܢܝ ܠܝܬ ܠܗ list إنه مثلا قائمة ܟܬܒܝ ܓܘ ܡܘܕܝ ܡܚܒܝ. ܠܐ، ܠܐ، ܒܣ ܐܝܬܠܢ ܐܝܐ ܙܥܘܪܬܐ ܫܘܪܝܬܐ. ܓܪܓ ܗܘ ܡܢܕܝ ܕܐܝܢ ܒܥܝܐ ܠܗ، ܝܥܢܝ لمحها، ܗܐ، ܝܕܥܝ. تلميحات. ܝܥܢܝ ܫܘܪܝܬܐ ܝܠܗ ܡܢ ܗܕܝܐ ܝܡܪܐ، ܗܐ؟ ܐܝܐ ܟܠ ܡܢܕܝ، ܐܘܦ عيد ميلاده، ܝܥܢܝ ܩܡ ܐܬܐ ܓܪܓ ܐܝܢ ܗܘܝܐ ܡܪܬܢ ܘܬ. ܝܠܡܚܐ. ܡܘܪܪܢ إنذار. ܓܪܓ ܐܘܐ ܗܨܪ. ܚܙܚ ܐܢ ܡܕܥܝܐ ܠܢ ܕܐܟܝ ܠܡܚܐ، ܕܐܟܝ ܠܡܚܬ ܠܗ، ܝܥܢܝ مثلا إنه ܐܡܪܬ ܠܗ ܩܕ ܐܢܫ، ܩܕ ܒܠܟܐ ܡܣܬܥܡܠܚ ܠܗ طريقة ܡܢ عوائلنا. ܝܥܢܝ ܐܡܪܢ ܩܡܘ مثلا ܒܥܝܢ ܗܕܟܐ ܡܢܕܝ، ܝܥܢܝ حسب ܡܢܕܝ ܕܝܢ ܣܢܝܩܬܐ ܐܠܗ ܐܘ مثلا ܒܥܝܢ ܠܗ ܕܘܙ. فܝܗܒܢ ܗܕܟܐ، ܝܥܢܝ ܡܝܬܘܢ ܗܕܟܐ ܡܢܕܝ، ܠܐ ܙܝܬܘܢ ܡܢ ܓܢܘܟܘܢ. ܘܕܝܬܘܢ اختيار. ولو ܡܢܕܝ غلط ܝܠܗ ܓܘ هدايا. ܒܣ ܐܢܐ ܗܕ ܣܘܪܝ ܒܣ ܡܢ عائلة ܕܝܝ، ܝܥܢܝ ܥܒܕܢ ܗܘ ܡܢܕܝ. ܩܕ إنه ܗܘܝܐ ܡܐܟ مفاجأة إنه على أساس ܩܐܠܟܝ، ܒܣ ܐܬܝ ܡܚܒܬ إنه ܝܗܒܬ ܠܗ hint إنه ܚܕ ܡܐܟ ܐܡܪܝ راس خيط حتى ܝܕܥܝ ܡܘ ܙܒܢܝ ܠܗ. ܐܢܐ بصورة عامة ܡܐܟ ܕܐܡܪܝ ܗܠ هدايا ܫܦܝܪܐ ܝܢܐ، ܝܥܢܝ. أكيد، إنه ܐܘܦܢ ܗܘܝܐ بسيط، ܝܥܢܝ ܟܡܐ ܕܗܘܝܐ بسيط ܗܠ ܫܦܝܪܬܐ ܝܠܗ. ܒܣ ܐܬܝ ܕܘܠ ܠܗ ܐܚܪܢܐ، ܐܬܝ ܕܣܪܬ ܟܠ. ܪܒܝ، ܐܢ ܗܩܬ ܠܢ ܐܬܝ ܚܕ هدية ܗܘܝܐ ܐܬܝܬܘܟ ܓܘ ܥܐܕܐ، ܝܥܢܝ ܗܠ ܗܕܝܐ، ܝܥܢܝ ܥܙܝܙܬܐ ܝܠܗ ܐܠܘܟ ܗܠ ܗܕܝܐ ܕܟܪܬ ܠܗ؟ ܗܡ ܡܢ هدايا ܡܘ ܐܡܪܢܟܝ، ܝܥܢܝ ܠܡ ܒܬܟܪܬ ܐܝܬ ܠܗ ܚܕ هدية ܡܢ ܚܕ ܢܘܟܪܝܐ، ܝܢ ܡܢ ܚܕ ܚܙܡܢ. ܠܐ، ܗܪ ܡܢ عائلة ܕܓܢܘܟ ܓܘ ܒܝܬܘܬܐ ܡܢ ܟܠܦܬܝ ܪܒܐ ܐܝܬ ܠܗ ܒܠܐ، ܝܥܢܝ. ܐܝܡܢ ܒܝܢܐ Secret Santa ܕܒܝܬܐ ܝܠܗ. ܝܥܢܝ ܟܠ ܡܢܕܝ ܐܬ ܣܘܕܝ ܡܝܢ. ܗܐ. ܐܝܢ ܝܥܢܝ ما شاء الله ܝܦܓܥܐ ܠܗ ܡܕܢܐ ܡܢܕܝܢ̈ܐ. ܝܥܢܝ ܐܢܐ مثلا ܚܕ ܓܗܐ ܠܐ ܝܕܥܢ. ܚܙܬ ܝܘܡܐ ܕܥܐܕܐ ܝܢܐ ܗܘܙܪܬܝ ܐܝܐ ܚܕ ܫܘܟܢܐ، ܚܕ هدية. زين، ܐܬܝ ܗܘܬ ܐܡܪܐ إنه ܐܝܢ دائما ܝܙܒܢܐ، ܐܬܝ ܡܘܕܝ ܙܒܝܢܐ ܩܐܠܗ هدية إنه ܗܘܝܐ مختلف ܗܕܟܐ، ܗܘܝܐ دائما ܓܘ ܒܠܗ؟ ܗܐ، ܐܝܢ ܝܡܚܒܐ ܐܝܐ، ܐܢܐ ܕܒܐ ܡܐ ܐܢܐ ܠܐ ܝܠܗ ܚܕ ܓܗܐ ܓܘ ܒܓܕܕ. ܗܐ. ܓܘ ܒܓܕܕ، ܚܫ ܗܘܐ ܠܝ، ܚܕܪܢ ܗܘܐ ܓܘ بازار، ܚܙܐ ܠܝ ܚܕ ܕܒܐ ܗܕܟܐ ܐܝܐ، ܕܐܢܝ ܕܒܘܩܝܬ̈ܐ، ܒܣ ܪܒܐ ܝܗܘܐ ܓܘܪܐ. ܦܐܡܪܝ ܒܠܐ ܒܥܒܕܢ مفاجأة ܩܐܠܗ. ܪܒܝܬܐ ܗܩܝ ܠܗ ܓܕ ܩܡ ܚܙܝܬ ܠܗ ܗܘ ܕܒܐ ܕܐܟܝ ردة فعل. ܒܥܝܢ ܐܡܪܢ ܗܘܐ ܠܗ. ܟܠܝ ܠܗ تاكسي ܘܩܡ ܡܨܠܝ ܠܗ ܓܘ ܗܘ ܕܒܐ ܩܡ ܚܕ فترة، ܝܥܢܝ ܓܘ ܒܓܕܕ ܝܘܚ ܗܘܐ ܐܚܢܢ ܥܕܢܐ. ܚܕܪܚ ܗܘܐ ܓܘ ܟܪܕܐ، ܘܩܡ ܚܙܢ ܗܘܐ ܠܗ، ܝܥܢܝ ܪܒܐ ܐܬܐ ܣܘܕܝ، ܝܥܢܝ ܙܐ ܟܡܐ ܓܘܪܬܐ، ܝܥܢܝ ܐܬܐ ܣܘܕܝ ܡܛܘܠܝܬܐ ܪܒܐ. ܐܝܬ ܐܢܫ̈ܐ ܡܚܒܝ. ܐܘܦ ܩܐܠܗ، ܝܥܢܝ ܗܠ ܐܕܝܐ ܡܝܢܘ ܗܕܟܐ ܡܢܕܝܢ̈ܐ ܩܐ ܒܢܬ̈ܐ. ܒܝܢܗܘܢ ܒܩܪܢ ܗܘܐ ܠܟܝ ܠܗܕܝܐ، ܒܣ ܐܡܪܝ ردة فعل ܕܝܕܟܝ، أكيد ܐܢܐ ܗܘ ܡܢܕܝ ܒܘܫ ܒܥܝܢ ܝܕܥܢ. ܐܬܐ ܠܝ ܦܬܚܐ ܬܪܥܐ، ܝܥܢܝ ܕܩܡ ܬܪܥܐ ܕܪܬܐ، ܘܩܡ ܚܙܢ ܗܘ ܕܒܐ ܗܕܟܐ ܓܘܪܐ، ܚܕܝܬܐ. ܠܐ ܦܓܠܚ إنه مثلا ܠܟ تخيل مثلا ܗܘ حجم معين، ܒܣ ܗܕܟܐ ܪܒܐ ܓܘܪܐ ܗܘ. ܪܒܐ، ܡܘ ܐܢܐ ܐܬܝ ܗܘܐ ܠܗ ܣܘܕܝ ܡܢ ܕܐܘܢ، ܝܥܢܝ ܥܕܢܐ، ܝܥܢܝ ܪܒܐ ܗܘܐ ܓܘܪܐ ܗܕܟܐ ܣܘܕܢܐ. ܩܡܬܐ ܠܝܬ ܗܘܐ ܪܒܐ ܗܕܟܐ ܡܢܕܝܢ̈ܐ. ܗܝܓܗ ܐܘ ܩܡ ܡܝܬܐ ܠܗ ܩܐܠܝ. ܝܥܢܝ ܐܬܝ ܠܝܬ ܗܘܐ ܡܐܟ ܐܫܘܪܝܬܐ ܝܗܒܠܟ ܩܐܠܗ hint، ܐܡܪܟ ܓܘ ܒܙܪ ܚܙܐ ܠܝ ܚܕ ܕܒܐ ܓܘܪܐ ܪܒܐ ܫܦܝܪܐ. ܐܫܘܪܝܬܐ ܗܕܟܐ ܦܠܛܐ ܠܗ outside العائلة. ܐܢܐ ܝܕܥ ܠܝ ܡܣ ܗܕܟܐ ܐܬܐ ܠܗ ܣܘܕܘ ܡܢ ܕܗܘ ܕܒܐ. ܠܐ ܗܡܙܡ ܠܝ. ܠܐ ܗܡܙܡ ܠܝ. ܥܒܝܕܐ ܠܝ قصة ܫܬܩܬܐ ܗܕܟܐ، ܡܫܬܩܐ ܠܝ قصة. ܗܠ ܕܚܝܫܢ ܐܢܐ ܒܬܪ ܗܕܟ ܙܒܝܢܢ ܗܘ ܕܒܐ ܩܐܠܗ ܥܒܝܕܐ ܠܝ مفاجأة. ܣܒܒ ܐܢ ܐܡܪܢ ܗܘܐ ܠܐ ܗܘܐ ܒܣܝܡܬܐ، ܒܣ ܥܒܝܕܐ ܗܘܐ ܠܝ مفاجأة ܩܐܠܗ. أكيد، أكيد. ܩܐ ܗܕܟ ܐܢܐ ܟܒܬܝ ܠܗ ܒܬ ܚܪܐ ܠܗ ܒܓܚܟܐ لأنه ܠܐ ܗܘܐ ܡܘܬܒܐ ܓܘ ܒܠܗ إنه ܚܙܝܐ ܠܗ. ܗܕܝܐ ܝܘܚ، ܝܥܢܝ ܗܘܠܗ ܒܐܬܝܐ ܩܐܠܢ ܗܘܚ ܒܩܒܠܐ ܪܫ ܫܢܬܐ. ܕܐܟܝ عادة ܐܚܬܘܟܘܢ ܥܒܕܝܬܘܢ احتفال ܒܐܢܝ ܝܘܡܢ̈ܐ ܒܝܘܡܐ ܕܪܫ ܫܢܬܐ؟ ܕܐܟܝ ܘܕܥܝܬܘܢ ܫܢܬܐ، ܩܕ ܩܒܠܝܬܘܢ ܫܢܬܐ ܚܕܬܐ؟ ܚܕ ܓܗܐ، ܗܘ ܡܐܟ ܐܢ ܐܡܪܚ ܩܕܡܬܐ، ܕܝܘܚ ܚܕܟܡܐ ܒܘܫ ܙܥܘܪ̈ܐ. أكيد ܓܡܥܚ ܗܘܐ ܠܥܘܕܠܐ ܪܫ ܫܢܬܐ، ܝܥܢܝ ܓܘ ܒܝܬܐ ܥܒܕܚ ܗܘܐ ܠܗ. ܒܣ ܐܚܪܢܐ ܝܕܥܬ ܗܕܝܐ ܓܪܘܣܬܢ ܚܕܟܡܐ، ܐܢ ܓܡܥܝ ܚܒܪ̈ܝܬܐ ܝܢܐ، ܚܒܪ̈ܘܬܐ ܝܢܐ، ܓܪܓ ܓܡܥܚ ܠܥܘܕܠܐ، مثلا ܒܐܙܠܚ فلان حفلة، اتفاقي ܗܘܐ. ܒܐܙܠܚ مثلا مهرجان ܐܝܬܢ. ܐܢܐ ܡܢܕܝܢ̈ܐ ܗܝ، ܝܥܢܝ ܝܘܡܐ ܕܪܫ ܫܢܬܐ، ܝܥܢܝ ܩܒܠܝܬܘܢ ܫܢܬܐ ܚܕܬܐ، إنه ܩܕ ܚܕ ܝܙܠ ܡܢ ܚܒܪ̈ܘܬܐ، ܠܐ ܝܬܝܬܘܢ ܡܘܕܠܐ لا دائما، لا، ܚܕ ܫܢܬܐ ܕܥܒܪܐ ܠܐ، ܓܡܥܚ ܗܘܐ أكيد ܠܥܘܕܠܐ، ܝܥܢܝ لازم ܗܐ. ܒܚܝܠܐ ܕܐܠܗܐ ܦܝܫ ܫܢܬܐ على الأكثر ܗܕܟ. ܐܚܢܢ ܗܡ ܪܒܐ ܐܝܬܠܢ ܐܪ̈ܚܐ، ܒܬ ܗܕܟ. ܐܝܓܗ ܝܕܥܬ، ܝܥܢܝ، ܥܕܢܐ ܕܐܬܐ ܠܟ ܐܪܚܐ ܠܐ ܡܨܬ ܫܒܩܬ ܠܗ ܒܝܬܐ ܘܐܙܠܬ. أكيد، أكيد. ܗܪ ܓܡܥܬܐ ܡܢ ܐܪ̈ܚܐ ܓܘ ܝܘܡܐ ܕܪܫ ܫܢܬܐ ܪܒܐ ܒܣܡܬܐ ܝܗܘܐ. ܪܒܐ ܒܣܡܬܐ ܝܗܘܐ، ܪܒܐ ܡܚܡܠܢܬܐ ܝܠܗ. ܐܚܪܢܐ ܐܚܢܢ، ܝܕܥܬ ܡܘ ܡܐܟ ܕܐܡܝܪܗ ܒܝܬ ܢܗܪܝܢ ܒܪܬܝ، ܥܕܢܐ ܕܝܘܚ ܗܘܐ ܓܘ ܒܓܕܕ، ܚܙܝ، ܐܚܢܢ ܓܘ ܒܓܕܕ ܕܐܟܝ ܝܗܘܐ، ܫܒܘܩ ܡܢ ܥܒܕܚ ܗܘܐ احتفال ܓܘ ܒܝܬܐ، ܝܥܢܝ ܗܘܝ ܗܘܐ ܠܢ ܐܘܦ ܓܘ ܐܝܐ نوادي. ܝܥܢܝ ܐܝܬ ܗܘܐ ܠܢ قاعات ونوادي ܓܘ ܒܓܕܕ، ܝܐܙܚ ܗܘܐ مثلا ܩܐ ܥܕܢܐ، ܩܐ ܪܫ ܫܢܬܐ، ܚܕ ܓܗܐ، ܘܗܡ ܝܐܙܚ ܗܘܐ مثلا ܟܣ ܚܙܡܢ̈ܐ، ܬܦܩܚ ܗܘܐ ܒܚܙܡܢ̈ܐ، ܚܒܪ̈ܘܬܐ ܡܢܕܝ، ܘܐܢܝ ܐܬܝ ܗܘܘ ܗܕܟܐ ܝܗܘܐ. ܝܥܢܝ ܡܘܪܚ ܗܘܐ ܠܗ ܥܕܢܐ ܡܚ ܪܒܐ ܒܣܡܬܐ، ܪܒܐ. ܠܐܟܐ، ܝܕܥܬ ܡܘܕܝ، ܠܐܟܐ ܠܐ ܝܢܐ ܥܒܕܐ ܐܢ ܡܢܕܝܢ̈ܐ. مهرجانات ܕܝܢܐ ܥܒܕܐ، ܝܥܢܝ ܩܐ ܝܠ̈ܐ ܝܢܐ شباب ܝܢܐ مثلا، ܐܢܝ ܕܝܢܐ ܒܥܘܡܪܐ ܕܝܗ. ܐܕܝ مثلا ܐܚܢܢ ܠܐ ܪܒܐ ܐܙܠܚ، ܝܐܙܠܚ ܚܕ ܚܕ ܓܗܐ ܒܣ ܠܐ ܪܒܐ، ܝܥܢܝ ܠܐ ܟܠ ܫܢܬܐ. ܣܒܒ ܡܐܟ ܕܐܡܝܪܝ ܩܐ ܕܝܟ ܚܕ ܓܗܐ ܐܬܝ ܠܢ ܐܪ̈ܚܐ ܝܗܘܝ ܟܣܠܢ. ܐܝܐ ܗܘܝܐ. أكيد ܐܚܢܢ ܗܘܚ ܗܕܝܐ ܘܕܘܥܐ ܡܦܘܫܐ ܒܫܝܢܐ 2025. أكيد ܗܕܝܐ ܒܐܬܝܐ ܝܠܗ ܫܢܬܐ ܚܕܬܐ ܩܕܡܢ. ܓܘ ܕܐܝܐ ܫܢܬܐ ܥܬܝܩܬܐ ܕܥܒܪܐ، ܚܕ حدث ܗܘܐ ܒܪܝܐ ܓܘ حياتوكن، ܝܬܐ ܠܒܠܘܟܘܢ، ܚܕ ܡܢܕܝ ܗܘܐ ܒܣܝܡܐ ܦܝܫܐ ܝܠܗ ܡܢܘܟܘܢ؟ ܒܠܐ ܝܕܥܬ ܡܘܕܝ، ܝܥܢܝ ܐܚܪܢܐ ܓܡܥܬܢ ܠܥܘܕܠܐ ܘܐܬܝܬܐ ܕܐܢܫ̈ܐ ܕܝܢ ܡܢ ܒܪܝܐ ܕܐܬܪܐ، ܓܘ ܕܐܢܝ ܥܕܢܬ̈ܐ، ܝܥܢܝ ܗܢܐ ܕܝܘܚ ܒܚܙܝܗ، ܐܢ مثلا ܕܠܐ ܚܙܝܗ ܩܕܡܬܐ، ܝܥܢܝ ܥܒܝܪܐ ܝܢܐ مثلا ܚܕ 30 ܫܢ̈ܐ، 35 ܫܢ̈ܐ ܕܠܐ ܚܙܝܗ، ܗܘܝܬܐ ܝܠܗ ܒܣܡܬܐ ܐܝܡܢ ܕܝܢܐ ܐܬܝܐ ܘܓܡܥܚ ܠܐܟܐ ܟܠܢ ܡܘܕܠܐ. ܐܝܐ ܚܕ ܡܢܕܝ ܪܒܐ ܗܘܝܬܐ ܝܠܗ ܩܐܠܢ، ܚܕ نقطة ܒܣܡܬܐ ܝܠܗ، أكيد، ܓܡܥܝܐ. ܗܐ. ܡܢ ܚܙܡܢ̈ܐ، ܡܢ ܚܒܪ̈ܘܬܐ ܕܠܐ ܝܘܚ ܗܘܝܐ ܚܙܝܗ ܒܫܢ̈ܐ، ܚܙܝܐ ܗܘܐ ܠܢ ܓܘ ܕܐܝܐ ܫܢܬܐ. أكيد، ܐܘ ܚܕ ܡܢܕܝ ܪܒܐ ܒܣܝܡܐ ܝܠܗ، ܐܢܫ̈ܐ ܒܠܓ ܡܢܗ ܘܗܪ ܦܠܛܐ ܝܗܘܚ ܡܠܐ ܡܢܗ، أكيد. ܪܒܐ، ܪܒܐ. ܘܡܕܝܪܬܐ ܕܟܪܐ مثلا ܕܣܘܪܘܬܐ ܘܐܢܝ ܡܢܕܝܢ̈ܐ. ܗܐ، بالفعل. ܪܒܐ ܒܣܝܡܐ ܝܗܘܝ. ܒܠܐ ܐܢܐ ܙܐ، ܝܥܢܝ ܟܠ ܫܢܬܐ ܕܐܬܝܐ ܚܕܬܐ، ܐܬܐ ܣܘܕܝ، ܝܥܢܝ ܪܒܐ ܝܘܢ ܚܕܝܬܐ ܓܘܗ، ܝܥܢܝ ܚܙܢ ܒܢܬܝ ܓܪܘܣܐ ܩܡ ܥܝܢܝ. ܐܠܗܐ ܢܛܪ، ܗܐ، أكيد. ܐܝܐ ܚܕܘܬܐ ܒܘܫ ܒܣܡܬܐ ܐܝܐ ܝܠܗ. إذن ܩܐ ܫܢܬܐ ܕܝܠܗ ܒܐܬܝܐ ܐܝܬܠܘܟܘܢ خطط معينة ܐܚܬܘܟܘܢ ܦܠܚܝܬܘܢ ܐܠܗ؟ ܡܚܒܝܬܘܢ إنه ܥܒܕܝܬܘܢ ܩܐ ܫܢܬܐ ܕܐܬܝܐ؟ ܗܕܝܐ ܐܝܬܢ ܪܒܐ عوائل ܥܒܕܝ ܠܗ ܡܐܟ ܠܝܣܬܐ، ܟܬܒܝ ܒܝܗ ܡܘܕܝ ܝܢܐ ܡܢܕܝܢ̈ܐ ܕܡܚܒܝ ܥܒܕܝ ܠܗ ܩܐ ܫܢܬܐ ܚܕܬܐ. ܦܐ ܐܚܬܘܟܘܢ ܐܝܬܠܘܟܘܢ ܐܘܐ ܛܟܣܐ ܓܘ ܒܝܬܐ إنه ܥܒܕܝܬܘܢ ܠܗ؟ ܡܪܐ ܕܘܙ ܐܡܪܢ ܠܟܝ، ܐܢܐ ܬܚܡܘܢܐ ܝܘܢ، ܝܥܢܝ ܒܣ ܒܪܬܝ ܚܙܢ ܠܗ ܓܘ ܐܘܪܕܘܢ ܝܠܗ، ܒܣ ܐܝܐ ܝܠܗ ܗܢ أمنية ܕܝܝ ܝܥܢܝ. ܐܠܗܐ ܡܬܦܩ ܠܟܝ ܒܝܗ، ܗܐ، ܐܢ ܫܐ ܠܗ ܬܦܩܬ ܒܝܗ ܒܚܝܠܐ ܕܐܠܗܐ. ܐܢ ܒܢܬ̈ܐ ܗܩܝ ܠܢ، أكيد ܐܚܬܘܟܘܢ ܐܝܬܠܘܟܘܢ list ܝܪܝܟܬܐ، ܗܐ؟ ܐܚܢܢ ܥܒܕܚ، ܗܐ ܒܠܐ. خاصة ܐܢܐ ܐܫܘܪܝܬܐ ܪܒܐ ܥܒܕܚ ܠܗ list. ܝܕܥܝܬܘܢ ܡܘܛܠ ܝܢ ܟܠ ܚܕ ܩܐ ܓܢܗ؟ ܠܐ، أكيد ܟܠ ܚܕ ܩܐ ܓܢܗ. ܐܢܐ ܒܚܝܠܐ ܕܐܠܗܐ ܐܝܐ ܫܢܬܐ ܚܕܬܐ ܒܥܝܢ، ܝܥܢܝ ܚܕܟܡܐ ܐܝܬܠܝ ܚܕ ܡܢܕܝܢ̈ܐ ܩܪܩܘܙܘܢ، من ناحية تمثيل ܝܠܗ ܘܐܢܐ ܡܢܕܝܢ̈ܐ. ܪܒܐ ܣܘܕܢܐ. ܝܥܢܝ ܥܒܕܬܢ ܐܘܐ ܡܢܕܝ، ܒܣ ܠܐ ܝܗܘܐ ܪܒܐ ܟܠܗ ܚܝܠܝ ܕܪܝܬܐ. ܒܥܝܢ ܐܝܐ ܫܢܬܐ ܩܪܪܬܢ ܒܚܝܠܐ ܕܐܠܗܐ أكيد ܥܒܕܢ ܐܘܐ ܡܢܕܝ، ܝܥܢܝ ܪܒܐ ܓܘ ܠܒܝ ܝܠܗ ܘܒܒܠܝ ܝܠܗ ܐܘܐ ܡܢܕܝ. ܝܥܢܝ حالياً ܐܝܬܠܘܟܘܢ ܚܕ ܫܘܠܐ ܒܦܠܚܐ ܝܬ ܐܠܗ؟ ܐܝܬ ܚܕ عمل معين؟ ܗܐ، ܗܕܟܐ، ܝܥܢܝ ܠܐ ܡܛܝܬܐ ܠܗ ܠܕܗܝ مرحلة، ܒܣ إنه ܒܥܝܢ ܥܒܕܢ ܐܘܐ ܡܢܕܝ. ܗܐ، ܝܥܢܝ ܒܥܝܢ ܫܪܝܢ ܓܘ ܕܐܘܐ ܡܢܕܝ. ܐܢ ܫܐ ܠܗ ܛܠܒܚ ܠܟܝ ܡܢܬܝܬܐ، أكيد، أكيد، ܒܗܘ ܫܘܠܟܝ. ܐܫܘܪܝܬܐ ܗܩܝ ܠܢ. ܐܢܐ ܒܚܝܠܐ ܕܐܠܗܐ ܐܝܐ ܫܢܬܐ ܒܫܪܝܢ، ܝܥܢܝ ܒܚܝܠܐ ܕܐܠܗܐ ܦܪܩܢ كلية ܕܝܝ، ܒܚܪܓܢ. ܒܚܝܠܐ ܕܐܠܗܐ، ܝܥܢܝ أحلى ܫܢܬܐ ܝܠܗ تخرج، ܒܥܝܚ ܪܒܐ ܒܥܝܐ ܒܠܟܬܐ. أكيد. ܐܫܘܪܝܬܐ ܪܒܐ ܒܥܝܐ ܒܠܟܬܐ ܐܝܐ ܫܢܬܐ، أكيد. ܡܢ ܗܕܝܐ، ܝܥܢܝ ܫܪܝܢ تجهيزات، مع العلم ܗܠܐ ܠܐ ܝܘܚ ܦܪܝܩܐ. ܗܐ، ܐܝܬܢ ܫܟܠܐ ܕتخرج ܝܢܐ، pre-graduate، ܝܘܡܐ ܕتخرج، ܦܐ ܗܐ. ܒܚܝܠܐ ܕܐܠܗܐ ܘܒܫܪܝܢ، ܝܥܢܝ ܡܐܟ ܕܐܡܪܚ ܚܝܘܬܐ ܚܕܬܐ إنه ܓܘ ܫܘܠܐ، ܘܒܚܝܠܐ ܕܐܠܗܐ ܚܙܢܝ ܚܕ ܫܘܠܐ ܨܦܝܝ. ܒܚܝܠܐ ܕܐܠܗܐ. ܗܐ، ܐܗܡ ܫܝ ܐܢܫܐ ܛܘܪ ܓܢܗ ܡܢ ܫܢܬܐ ܠܫܢܬܐ، ܘܡܛܐ ܠܡܢܕܝܢ̈ܐ ܕܒܥܝ ܠܗܘܢ. أكيد ܒܛܠܒܚ ܩܐܠܟܝ ܡܢܬܝܬܐ. ܐܢ ܡܚܒܝܬܘܢ ܡܩܕܡܝܬܘܢ ܬܗܢܝܘܟܘܢ ܩܐ ܚܙܡܢܘܟܘܢ، ܐܢܫܘܟܘܢ. ܦܘܪܣܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܫܘܒܚܐ ܠܫܡܗ، ܒܕܘܙܘܬܐ ܡܩܪܘܒܢ ܬܗܢܝܬ̈ܐ ܘܒܪܟܝܬ̈ܐ ܡܝܩܪܘܬܘܟܘܢ ܟܕܪ ܪܩܝܥܝܬܐ ܕܐܝܐ ܣܘܪܝܝܬܐ ܥܝܪܩܝܬܐ، ܘܗܘܝܬܘܢ ܒܣܝܡ̈ܐ ܪܒܐ ܕܥܒܕ ܠܘܟܘܢ ܐܝܐ ܬܦܩܬܐ ܥܡܢ ܥܡ ܒܝܬܘܬܢ. ܘܗܪ ܗܕܟ ܡܩܪܘܒܢ ܬܗܢܝܬ̈ܐ ܘܒܪܟܝܬ̈ܐ ܩܐ ܟܠܗ ܡܫܝܚܝ̈ܐ ܓܘ ܬܒܝܠ، ܘܦܪܝܫܐܝܬ ܩܐ ܒܢܝ̈ ܐܘܡܬܢ ܐܫܘܪܝܐ ܕܝܢܐ ܓܘ ܐܬܪܢ ܐܫܘܪ ܥܝܪܩ، ܘܓܘ ܐܬܪ̈ܘܬܐ ܕܬܘܬܒܘܬܐ، ܘܩܐ ܒܝܬܘܬܝ، ܩܐ ܒܪܬܝ ܐܬܘܪ ܕܝܠܗ ܓܘ ܐܘܪܕܘܢ، ܘܩܐ ܚܬܝ ܫܡܝܪܡ ܒܝܬܘܬܐ ܓܘ ܣܘܝܕܢ، ܘܩܐ ܐܚܘܢܘ̈ܬܝ ܓܘ ܐܡܪܝܟܐ، ܩܐ ܒܝܬ ܒܚܡܬܝ، ܩܐ ܟܠܗ ܚܙܡܢ̈ܐ ܘܚܒܪ̈ܘܬܐ ܘܝܕܥܢ̈ܐ، ܘܩܐ ܫܒܒܢ ܕܝܢܐ ܒܚܝܐ ܡܢܢ، ܡܢ ܡܫܠܡܢ̈ܐ، ܐܝܙܝܕܝ̈ܐ، ܨܒܝܐ، ܬܘܕܝܬ̈ܐ ܐܚܪ̈ܢܐ، ܐܘܦ ܐܢܝ ܒܪܘܟܐ ܝܘܢ ܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܥܠܝܗܝ. ܘܒܛܠܒܚ ܒܚܝܠܐ ܕܐܠܗܐ ܩܕ ܗܘܝܐ ܐܝܐ ܐܘܐ ܥܐܕܐ ܗܘܐ ܚܕ ܦܘܪܣܐ ܕܐܝܐ ܚܘܒܐ ܘܫܠܡܐ ܘܫܝܢܐ ܓܘ ܟܠܗ ܐܬܪ̈ܘܬܐ ܘܦܪܝܫܐܝܬ ܓܘ ܐܬܪܢ. ܣܒܒ ܐܚܢܢ ܪܒܐ ܣܢܝܩܐ ܠܚܘܒܐ ܘܪܒܐ ܣܢܝܩܐ ܠܫܠܡܐ ܘܠܫܝܢܐ. ܩܕ ܐܢܫ̈ܐ ܕܝܢ ܚܙܐ ܠܗ ܚܝܘܬܗ، ܗܘܝܐ ܚܝܘܬܗ ܒܣܡܬܐ، ܚܙܝ ܪܗܬܘܬܐ. ܒܚܝܠܐ ܕܐܠܗܐ أكيد. ܪܒܝܬܐ، ܐܢ ܡܚܒܬ ܩܕܡܬ. ܦܘܪܣܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܗܘܐ ܒܪܝܟܐ ܥܐܕܘܟܘܢ، ܘܗܘܝܬܘܢ ܪܒܐ ܒܣܝܡ̈ܐ ܐܬܐ ܠܘܟܘܢ، ܡܘܬܒ ܠܘܟܘܢ ܐܘܐ ܐܝܩܪܐ ܩܐܠܢ. ܒܣܝܡܐ ܪܒܐ. ܗܘܝܬܘܢ ܒܣܝܡ̈ܐ ܕܩܡ ܩܒܠܝܬܘܢ ܠܢ ܓܘ ܒܝܬܘܟܘܢ. ܥܙܝܙܬܐ، ܗܘܝܬܘܢ ܒܣܝܡ̈ܐ ܪܒܐ ܐܚܬܘܟܘܢ. ܘܒܪܟܢ ܥܐܕܐ ܕܟܠܗ ܡܫܝܚܝ̈ܐ ܕܓܘ ܕܘܢܝܐ، ܘܒܪܟܢ ܥܐܕܐ ܕܒܪܬܝ ܐܬܘܪ ܓܘ ܐܘܪܕܘܢ، ܘܝܡܝ ܕܢܝ ܓܘ ܒܓܕܕ، ܘܒܪ ܚܡܝܬܝ ܓܘ ܣܘܝܕ، ܘܐܕܡܘ̈ܬܝ ܓܘ ܐܡܪܝܟܐ، ܘܟܠܗ ܚܒܪ̈ܘܬܐ ܘܐܢܫ̈ܐ ܘܚܙܡܢ̈ܐ. ܗܘܐ ܒܪܝܟܐ ܥܐܕܐ ܕܟܠܗ ܐܠܗ. ܡܫܝܚܐ ܒܪܟ ܠܘܟܘܢ أكيد ܘܡܒܪܟ ܠܗ ܐܢܝ ܗܡ. ܗܩܝ ܠܢ ܒܘܬ ܢܗܪܝܢ ܐܬܝ، ܩܐ ܡܢܝ ܡܚܒܬ ܩܕܡܬ ܬܗܢܝ ܕܝܕܟܝ؟ أكيد، بالبداية ܒܫܪܚ ܒܝܘܟܘܢ، ܗܘܝܬܘܢ ܪܒܐ ܒܣܝܡ̈ܐ، ܒܪܟܢ ܥܐܕܘܟܘܢ. ܡܫܝܚܐ ܒܪܟ ܠܟܝ، ܗܘܝܬ ܒܣܝܡܬܐ. ܥܙܝܙܬܐ. ܗܘܝܬܘܢ ܪܒܐ ܒܣܝܡ̈ܐ ܠܐܬܝܬܘܟܘܢ ܟܣܠܢ. ܒܪܟܢ ܥܐܕܐ ܕܚܬܝ ܕܝܠܗ ܓܘ ܐܘܪܕܘܢ، ܐܬܘܪ. ܒܪܟܢ ܥܐܕܐ ܕܡܪܘܬܝ، ܘܟܠܗ ܚܒܪ̈ܘܬܐ ܚܒܪ̈ܝܬܐ ܕܝܢܐ ܓܘ ܒܕܪ، ܕܝܢܐ ܓܘ ܐܬܪܐ. ܗܘܝܬܘܢ ܒܣܝܡ̈ܐ ܪܒܐ ܒܟܬܘܟܘܢ. ܗܘܝܬ ܒܣܝܡܬܐ، ܗܘܝܬ ܒܣܝܡܬܐ. ܫܪܝܬܐ ܒܪܟܢ ܩܐܠܘܟܘܢ ܩܐ كادر قناة العراقية السريانية. ܗܘܝܬ ܒܣܝܡܬܐ. ܒܣܝܡܬܐ. وبعدين ܩܐ عائلة ܕܝܝ ܘܩܐ ܟܠܗ ܚܒܪ̈ܘܬܝ ܘܚܒܪ̈ܝܬܝ ܘܩܐ ܚܬܝ ܐܝ ܕܝܠܗ ܓܘ ܐܘܪܕܘܢ، ܒܪܟܢ ܥܐܕܐ ܘܡܢ ܟܠ ܫܢܬܐ ܒܚܕܘܬܐ ܒܚܝܠܐ ܕܐܠܗܐ. أكيد ܐܚܢܢ ܒܫܟܪܚ ܠܘܟܘܢ ܘܗܘܝܬܘܢ ܒܣܝܡ̈ܐ ܕܩܡ ܩܒܠܝܬܘܢ ܠܢ ܓܘ ܒܝܬܘܟܘܢ ܒܐܢܝ ܝܘܡܢ̈ܐ ܒܣܝܡ̈ܐ. أكيد ܝܬܒܬܐ ܡܢܘܟܘܢ ܪܒܐ ܡܚܒܠܢܬܐ ܘܒܣܝܡܬܐ ܝܗܘܐ. ܒܣܝܡܬܐ ܪܒܐ. ܗܘܝܬܘܢ ܒܣܝܡ̈ܐ ܪܒܐ ܠܕܐܝܐ ܐܬܝܬܘܟܘܢ ܬܦܩܬܘܟܘܢ ܒܝܢ. أكيد ܒܫܟܪܚ ܠܘܟܘܢ ܘܡܢ ܠܐܟܐ ܒܫܟܪܚ ܚܙܝܢ̈ܢ ܚܒܝܒ̈ܐ ܘܒܐܡܪܚ ܗܘܝܬܘܢ ܒܣܝܡ̈ܐ ܕܩܡ ܚܙܝܬܘܢ ܠܗ ܚܠܩܬܐ ܕܐܕܝܘܡ. ܠܐ ܡܢܫܝܬܘܢ ܚܙܝܬܘܢ ܥܡ حلقات ܚܕܬܐ، ܒܗܘܚ أكيد ܓܡܝܥܐ ܒܝܗ ܡܢ ܟܠܦܬܐ ܡܢ ܒܢܝ̈ ܥܡܐ. ܦܘܫܘܢ ܒܫܠܡܐ.